ຢູເນສໂກປະກາດຮັບຮອງເມືອງນ່ານ ແລະ ຈັງຫວັດສົງຂລາ ເຂົ້າຮ່ວມເຄືອຂ່າຍເມືອງສ້າງສັນໂລກ ປະຈຳປີ 2568 ຍົກລະດັບສັກກະຍະພາບທຶນທາງວັດທະນະທຳໄທສູ່ເວທີນານາຊາດ. ນາງສາວ ຊາບິດາ ໄທເສດ ລັດຖະມົນຕີວ່າການກະຊວງວັດທະນະທຳ ກ່າວສະແດງຄວາມຍິນດີທີ່ອົງການຢູເນສໂກປະກາດຮັບຮອງເມືອງນ່ານ ແລະ ຈັງຫວັດສົງຂລາຂອງປະເທດໄທ ໃຫ້ເຂົ້າຮ່ວມເຄືອຂ່າຍເມືອງສ້າງສັນປະຈຳປີ 2568 ໂດຍມີຈັງຫວັດນ່ານໄດ້ຮັບປະກາດໃນສາຂາຫັດຖະກຳ ແລະ ສິລະປະພື້ນບ້ານ, ສ່ວນຈັງຫວັດສົງຂລາໃນສາຂາວິທະຍາການອາຫານ, ສອດຄ່ອງກັບນະໂຍບາຍຂອງກະຊວງວັດທະນະທຳ ໃນການສົ່ງເສີມທຶນ ແລະ ອັດຕະລັກທາງວັດທະນະທຳ ເພື່ອສ້າງລາຍໄດ້, ຕໍ່ຍອດຄຸນຄ່າທາງວັດທະນະທຳ ໃຫ້ເປັນພະລັງຂັບເຄື່ອນເສດຖະກິດ ແລະ ພັດທະນາຄຸນນະພາບຊີວິດຂອງປະຊາຊົນຢ່າງຢັ້ງຢືນ. ສຳລັບປີນີ້ ຢູເນສໂກໄດ້ປະກາດຮັບຮອງເມືອງໃໝ່ເຂົ້າສູ່ເຄືອຂ່າຍທັງໝົດ 58 ເມືອງຈາກ 41 ປະເທດທົ່ວໂລກ, ຄອບຄຸມແປດສາຂາສ້າງສັນ ໄດ້ແກ່ ຫັດຖະກຳ ແລະ ສິລະປະພື້ນບ້ານ, ວັນນະກຳ, ວິທະຍາການອາຫານ, ດົນຕີ, ສະຖາປັດຕະຍະກຳ, ອອກແບບ, ພາບພະຍົນ ແລະ ມີເດຍອາດ. ເຊິ່ງການເຂົ້າຮ່ວມເຄືອຂ່າຍດັ່ງກ່າວ ຈະຊ່ວຍໃຫ້ເມືອງໄທສາມາດແລກປ່ຽນອົງຄວາມຮູ້ກັບເມືອງຕ່າງໆທົ່ວໂລກ ແລະ ພັດທະນາເສດຖະກິດສ້າງສັນທີ່ໃຊ້ວັດທະນະທຳ ແລະ ຄວາມຄິດສ້າງສັນໃນການພັດທະນາເມືອງ. ນອກຈາກນີ້, ກະຊວງວັດທະນະທຳໄດ້ຮ່ວມສະແດງຄວາມຍິນດີກັບອີກຫົກເມືອງ ສີ່ປະເທດໃນປະຊາຄົມອາຊຽນ ທີ່ໄດ້ຮັບການປະກາດໃນປີນີ້ເຊັ່ນກັນ ໄດ້ແກ່ ຟີລິບປິນ, ຫວຽດນາມ, ອິນໂດເນເຊຍ ແລະ ມາເລເຊຍ, ເຊິ່ງສະທ້ອນພະລັງສ້າງສັນຂອງພູມິພາກເອເຊຍຕາເວັນອອກສຽງໃຕ້ໃນເວທີໂລກຢ່າງພາກພູມໃຈ.